အားလုံး သာလီစွပါ။ ရခိုင်ပြည်အတွက်မှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော် ကြာလာပျာ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် ဇွန်လ 9 ရက်ကနီပနာ 15 ရက်နေ့အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မွန်းနှင့်တတူ အကျွမ်းဆောင်စာကလေးက ဖတ်ပြပေးလောက်ဖို့ ဖြစ်ပါရေ။ ကျောက်ဖြူတိုက်ပွဲမှာ ဗိုလ်မှူးချုပ်တစ်ယောက် AA စနိုက်ပါထိလို့ သေလိုက်ပနာ အရာဟိန်းအပါအဝင် စစ်ကောင်စီတပ်ဖွဲ့ဝင်တိ လက်နက်ချနေခဲ့ပါရေ။ ကျောက်ဖြူတိုက်ပွဲအတွင်း စစ်ကောင်စီ၏ ဗိုလ်မှူးချုပ်တစ်ယောက်ရေ အာရက္ခတပ်တော် AA တပ်ဖွဲ့ဝင်တိက ပစ်လိုက်တဲ့ စနိုက်ပါထိမှန် သေဆုံးလိုက်ပြီးနောက်ပိုင်းမှာ စစ်ကောင်စီတပ်ဖွဲ့ဝင်တိရေ ဖရိုဖရဲဖြစ်ပြီးကေ လက်နက်ချအလင်းဝင်မှုတိ ဆက်တိုက် ရှိလာနေရေလို့ AA နှင့် နီးစပ်တဲ့ သတင်းရင်းမြစ်တိဖက်က သိရပါရေ။ ပြီးခဲ့တဲ့ မေလ နောက်ဆုံးအပတ်က ကျောက်ဖြူမြို့ အမှတ် 32 ရဲတပ်ရင်းအနားမှာ ရှိတဲ့ နှမ်းဖက်တောင် စခန်းသိမ်းတိုက်ပွဲမှာ စစ်ကောင်စီ၏ တပ်မ 10 တိုင်း ခရစ်ယာန်တပ်ရင်းဌာနချုပ်က ဗိုလ်မှူးချုပ်ကျော်မျိုးအောင် အလုပ်ဆောင်ဖော် 27 ကို AA ၏ စနိုက်ပါတပ်ဖွဲ့က ပစ်ခတ်လို့ သေလိုက်စွာ ဖြစ်ပါရေ။ မေလ 30 ရက်နေ့ကလည်း ကျောက်ဖြူမြို့နယ် မင်းတပ်တောင်ရွာ မြောက်ဖက်မှာ ရှိတဲ့ စောင်းမင်းလမင်း သင်တန်းကျောင်းမှာ အခရာစိုက်ထားတဲ့ စစ်ကောင်စီတပ်နှင့် တိုက်ပွဲမှာ တိုင်းစစ်ဦးစီးမှူး ပထမတန်း ဒုတိယဗိုလ်မှူးကြီး ကျော်လင်းကိုင် အပါအဝင် စစ်သုံ့ပန်းအများအပြားကို လက်နက်ခဲယမ်းတိနှင့်တတူ AA က ဖမ်းဆီးရရှိခဲ့ပါရေ။ လက်ရှိမှာ ကျောက်ဖြူမြို့နယ်အတွင်း စစ်ကောင်စီနှင့် AA တို့ရေ နေ့စဉ်နှင့်အမျှ တိုက်ပွဲဖြစ်နေပနာ စစ်ကောင်စီဖက်က တပ်ရင်းအလိုက် AA တိဖက်မှာ အလင်းဝင်နေရေလို့ AA နှင့် နီးစပ်တဲ့ သတင်းရင်းမြစ်တိက ဆိုပါရေ။ လက်ရှိမှာတော့ခါ ကျောက်ဖြူမြို့နယ်မှာ ရှိတဲ့ အမှတ် 32 ရဲတပ်ရင်း တိုက်ပွဲမှာ ပြင်းထန်နေပနာ စစ်ကောင်စီဖက်က အကျအဆုံးနှင့် လက်နက်ချတဲ့လူ အများအပြား ရှိရေလို့လည်း သိရပါရေ။ ရခိုင်တိုင်းရင်းသားများပါတီကို စစ်ကောင်စီက နိုင်ငံရေးပါတီ တည်ထောင်ခွင့်ပြုလိုက်ပါရေ။ စစ်ကောင်စီ ကျင်းပဖို့ ရွေးကောက်ပွဲကို ဝင်ရောက်ယှဉ်ပြိုင်ဖို့ ရခိုင်တိုင်းရင်းသားများပါတီ RNP ကို စစ်ကောင်စီ ရွေးကောက်ပွဲကော်မရှင်က ပါတီတည်ထောင်ခွင့်ပြုလိုက်တယ်လို့ ဇွန်လ 9 ရက်နေ့မှာ ထုတ်ပြန်လိုက်ပါရေ။ ပါတီတည်ထောင်ခွင့်ပြုလိုက်တဲ့ RNP ပါတီအနေနဲ့ ခွင့်ပြုချက်ရရှိရန်နေ့ကစလို့ ရက်ပေါင်း 30 အတွင်းမှာ နိုင်ငံရေးပါတီ မှတ်ပုံတင်ခွင့် နည်းဥပဒေ 7 နှင့်အညီ ကော်မရှင်ကို နိုင်ငံရေးပါတီအဖြစ် မှတ်ပုံတင်ပေးဖို့ လျှောက်ထားရဖို့ ဖြစ်တယ်လို့ ထုတ်ပြန်ချက်မှာ ပါဝင်ပါရေ။ RNP ပါတီကို ကျောက်ဖြူမြို့နယ် ပြည်သူ့လွှတ်တော်အမတ်ဟောင်း ဦးဘရှိန်က ဦးဆောင်ရေလို့ ရခိုင်နိုင်ငံရေးအသိုင်းအဝိုင်းတိဖက်က သိရပါရေ။ လက်ရှိ ရခိုင်မြို့နယ်အများစုကို အာရက္ခတပ်တော်က သိမ်းပိုက်ထိန်းချုပ်ထားစွာကြောင့် စစ်ကောင်စီ ကျင်းပဖို့ ရွေးကောက်ပွဲကြောင့် ရခိုင်ဒေသအများစုမှာ ဖြစ်နိုင်ခြေမရှိလို့ သုံးသပ်မှုတိ ရှိနေခဲ့ပါရေ။ တပ်ရင်းတိ တိုက်ခိုက်ခံနေရချိန် ကျောက်ဖြူအထူးစီးပွားရေးဇုန် အကောင်အထည်ဖော်ဖို့ စစ်ကောင်စီ ပြောနေပါရေ။ ကျောက်ဖြူမှာ ရှိတဲ့ တရုတ်စီမံကိန်းအနီးအနားမှာ စစ်ကောင်စီနှင့် အာရက္ခတပ်တော်တို့ တိုက်ပွဲတိ ပြင်းထန်နေပနာ အခု အမှတ် 32 ရဲတပ်ရင်း ထိုးစစ်ဆင်တိုက်ခိုက်နေရချိန်မှာ ကျောက်ဖြူအထူးစီးပွားရေးဇုန်ကို ဆက်လက်အကောင်အထည်ဖော်နိုင်ဖို့ ဆောင်ရွက်လိုက်ဖို့လို့ နေပြည်တော်အစည်းအဝေးမှာ စစ်ကောင်စီက ပြောဆိုလိုက်ပါရေ။ ဇွန်လ 9 ရက်နေ့က ပြုလုပ်ခဲ့တဲ့ စစ်ကောင်စီ၏ မြန်မာအထူးစီးပွားရေးဇုန်ဆိုင်ရာ ဗဟိုလုပ်ငန်းအဖွဲ့၏ 2025-2026 ဘဏ္ဍာနှစ် ပထမအကြိမ်အစည်းအဝေးမှာ စီးပွားရေးနှင့် ကူးသန်းရောင်းဝယ်ရေးဝန်ကြီးဌာန ပြည်ထောင်စုဝန်ကြီး ဦးထွန်းအောင်က ပြောဆိုခဲ့စွာလို့ ပြန်ကြားရေးဝန်ကြီးဌာနက ထုတ်ပြန်ပါရေ။ ကျောက်ဖြူအထူးစီးပွားရေးဇုန်၏ ကျောက်ဖြူရတနာဆိပ်ကမ်း စီမံကိန်းအတွက် ဥပဒေ၊ နည်းဥပဒေ၊ လုပ်ထုံးလုပ်နည်းတိနှင့်အညီ ဆောင်ရွက်လိုက်ဖို့ ဖြစ်တယ်လို့ ဆိုပါရေ။ ယင်းတိအပြင် သီလဝါအထူးစီးပွားရေးဇုန်မှာ ဆိုလာစနစ်နှင့် လျှပ်စစ်ဓာတ်ကို ပိုပြီးကေ ထုတ်လုပ်သုံးစွဲဖို့၊ ကျောက်ဖြူအထူးစီးပွားရေးဇုန် စီမံကိန်းနှင့် ထားဝယ်အထူးစီးပွားရေးဇုန် စီမံကိန်းတိ အောင်အောင်မြင်မြင် အကောင်အထည်ဖော်နိုင်ဖို့အတွက်နှင့် သက်ဆိုင်ရာဝန်ကြီးဌာနတိက ပူးပေါင်းဆောင်ရွက်ပေးဖို့ကိုလည်း တိုက်တွန်းထားပါရေ။ လက်ရှိမှာ ကျောက်ဖြူမြို့နှင့် 4 မိုင်အကွာ အမှတ် 32 ရဲတပ်ရင်းနှင့် တပ်ရင်းအနားမှာ ရှိတဲ့ ပြိုက်စည်ကေကျေးရွာတို့ကို အာရက္ခတပ်တော်က ထိုးစစ်ဆင်တိုက်ခိုက်နေပြီးကေ မင်းတပ်တောင်အပါအဝင် စစ်ကောင်စီ၏ ကားကင်းစခန်းတချို့ကို သိမ်းပိုက်ရရှိထားပါရေ။ စစ်တွေမြို့မှာ ရှိတဲ့ စစ်ဘေးရှောင်တိ အလုပ်အကိုင်ရရှိဖို့ ဆောင်ရွက်နေရေလို့ စစ်ကောင်စီက ပြောပါရေ။ စစ်တွေမြို့က စစ်ဘေးရှောင်တိအတွက် အလုပ်အကိုင်အခွင့်အလမ်းရရှိဖို့ သက်ဆိုင်ရာတာဝန်ရှိသူတိနှင့် ပေါင်းစပ်ညှိနှိုင်းဆောင်ရွက်နေရေလို့ ရခိုင်စစ်ကောင်စီဝန်ကြီးချုပ် ဦးထိန်လင်းက ပြောပါရေ။ ဇွန်လ 9 ရက်နေ့ မွန်းတည့်ပိုင်းက ရန်ကုန်က စစ်တွေကို သင်္ဘောနှင့် ရောက်ရှိလာတဲ့ စားသောက်ကုန်နှင့် လူသုံးကုန်ပစ္စည်းတိကို လာရောက်စစ်ဆေးတဲ့အချိန်မှာ ရပ်ပယ်ပြုခစွာပါ။ စစ်ကောင်စီက ယခုပိုင် ကုန်ပစ္စည်းတိကို စစ်တွေမြို့ကို မကြာမကြာ ပို့နေကေလည်း ယင်းပစ္စည်းတိစွာ မြို့နယ်ဒေသခံတိနှင့် စစ်ဘေးရှောင်တိဘက်ကို မရောက်စွာအပြင် အပြင်ထွက် အလုပ်လုပ်ခွင့်ကိုလည်း ပိတ်ပင်ထားရေလို့ ဒေသခံတိက ပြောခဲ့ပါရေ။ လက်ရှိ စစ်တွေမြို့ထဲက ဘုန်းကြီးကျောင်းတိမှာ စစ်ကောင်စီက အတင်းအဓမ္မ နှင်ထုတ်ထားတဲ့ ကျေးရွာပေါင်း 20 လောက်က ဒေသခံတိ ခိုလှုံနေထိုင်ခဲ့ပြီးကေ စားဝတ်နေရေး အခက်အခဲနှင့် ရင်ဆိုင်နေခဲ့ရပါရေ။ စစ်တွေမြို့နယ်မှာ လက်ရှိ တိုက်ပွဲပြင်းထန်မှု မရှိသင့်ကေလည်း စစ်ကောင်စီက မြို့အဝင်အထွက်ဂိတ်တိကို ပိတ်ဆို့ပနာ လုံခြုံရေးကို တိုးမြှင့်ချထားပြီးကေ စစ်ရေးပြင်ဆင်နေစွာပါ။ မြို့နယ်လူဦးရေ သုံးပုံနှစ်ပုံလောက်စွာ မြို့ပေါ်တိုက်ပွဲဖြစ်ဖို့စွာကို စိုးရိမ်လို့ ဘေးလွတ်ဖို့နေရာတိကို တိမ်းရှောင်နေခဲ့ပြီးကေ ကျန်မြို့ခံတိနန့် စစ်ဘေးရှောင်တိစွာ လမ်းခရီးအခက်အခဲ ဖြစ်တာ အခက်အခဲတိကြောင့် မြို့ထဲမှာ ပိတ်မိနေခဲ့ပါရေ။ ရခိုင်လယ်ထွန်စက်ပစ္စည်းတိ အရင်ကထက် ဈေးနှုန်း ငါးဆ မြင့်တက်နေစွာကြောင့် လယ်သမားတိ အခက်အခဲဖြစ်နေခဲ့ပါရေ။ အခု၌ မိုးရာသီကာလ အာရက္ခတပ်တော် ထိန်းချုပ်နယ်မြေတိမှာ လယ်ထွန်စက်တိနန့် အပိုစက်ပစ္စည်းတိ ပြတ်လပ်နေစွာအပြင် အရင်နှစ်ကထက် ဈေးနှုန်း ငါးဆနီးပါး မြင့်တက်နေရေလို့ စက်ပစ္စည်းအရောင်းဆိုင်တိနန့် လယ်သမားတိဘက်က သိရပါရေ။ ကုန်းလမ်းရေလမ်းအားလုံးကို ပိတ်ဆို့ထားတဲ့အတွက် ရခိုင်မှာ တစ်နှစ်ထက်တစ်နှစ် စက်ပစ္စည်းတိရေ ပိုပြီးကေ ရှားလာနေပနာ် အခုနှစ်မှာ အရင်နှစ်ကထက် စက်ပစ္စည်းနန့် အပိုပစ္စည်းတိ ဈေးတက်လာစွာကြောင့် လယ်သမားတိမှာ အခက်အခဲအများကြီး ဖြစ်နေခဲ့ရစွာပါ။ အရင်နှစ်က ရခိုင်မှာ လယ်ထွန်စက်တစ်စီးကို ဖဲသာ သိန်း 80 ဟိစွာကနေ အခုနှစ်မှာ သိန်း 180 ကျော်အထိ ပေါက်ဈေးဟိနေပါရေ။ ယင်းပိုင်ပါယ စက်အပိုပစ္စည်း ရိန်းစက်တစ်စက်ကို အရင်နှစ်က ဖဲသာ 6000 ကနေ လက်ဟိမှာ ဖဲသာ 30000၊ စလီတစ်ခုကို အရင်နှစ်က ဖဲသာ 6000 ဟိစွာကနေ လက်ဟိမှာဆိုကေ ဖဲသာ 3 သိန်း၊ နို့စက်ပလက်ရှာတစ်ခုကို ဖဲသာ 15000 ကနေ လက်ဟိမှာ 55000 အထိ၊ အင်ဂျင်ဝိုင်တစ်လုံးကို ဖဲသာ 70000 ကနေ လက်ဟိမှာ 2 သိန်းအထိ ပေါက်ဈေးဟိနေစွာ ဖြစ်ပါရေ။ ရခိုင်က မြို့နယ်တိမှာ အရင်တိုက်ပွဲမဖြစ်ခင်က ဝယ်ယူထားခဲ့တဲ့ အပိုပစ္စည်းတိနန့် အိန္ဒိယနိုင်ငံဖက်က တင်သွင်းတဲ့ စက်သုံးပစ္စည်းတချို့ကိုသာ ရောင်းချနေခဲ့ရတယ်လို့ အရောင်းဆိုင်တိက ပြောပါရေ။ ထွန်စက်တိကို လျှော့ချပနာ် ကျွဲနွားတိနန့် လယ်ထွန်ဖို့ဆိုကေလေ့ စားကျက်မြေ ရှားပါးမှုနန့် စစ်ဘေးရှောင်တိမ်းရစွာ အပါအဝင် တခြားအကြောင်းအမျိုးမျိုးကြောင့် တောင်သူတိမှာ နွားတိကို ပြီးခဲ့တဲ့နှစ်တိက အများစု ရောင်းချလိုက်ခဲ့စွာကြောင့် ပိုပြီးကေ အခက်ကြုံနေခဲ့ရတယ်လို့ ဆိုပါရေ။ ရခိုင်မှာ အရင်နှစ်က စိုက်ပျိုးရာသီအတွင်း စက်ပစ္စည်း၊ ဓာတ်မြေဩဇာနန့် စက်သုံးဆီ ဈေးနှုန်းတိ အဆမတန် မြင့်တက်နေလို့ ရခိုင်တောင်သူတိမှာ လယ်ဧက ထက်ဝက်လောက် လျှော့စိုက်ရဖို့ အခြေအနေ ဟိရေလို့ တောင်သူတိက ဆိုပါရေ။ ပြီးခဲ့တဲ့တစ်ပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပေးခဲ့စွာ ဖြစ်ပါရေ။ ဒေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစွာ ဖြစ်လို့ စောင့်မျှော်နားထောင်ပေးခဲ့ဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။